ܒܚܝܠܐ ܕܐܠܗܐ ܡܫܪܘܝܐ ܝܘܚ ܡܩܪܘܝܐ ܠܫܢܐ ܕܝܡܐ، ܐܕܝܘܡ 23 ܒ5/2020، ܒܐܘܪܚܐ ܕFacebook. ܗܠ ܕܐܠܗܐ ܡܢܬܐ ܕܐܙܚ ܠܥܘܡܪܐ ܡܩܪܚ. ܗܕܟܐ ܒܛܠܒܐ ܝܘܢ ܡܢܘܟܘܢ ܒܒܐ ܘܝܡܐ ܕܐܢܐ ܝܠܘܦ̈ܐ ܓܘ ܒܝܬܐ ܩܪܝ ܠܗ ܘܟܬܒܝ ܠܗ ܕܪܣܝ. ܒܣܝܡܐ ܪܒܐ. ܐܚܪܢܐ ܬܡܢܝܗܘܢ. ܒܚܝܠܐ ܕܐܠܗܐ ܡܫܪܘܝܐ ܝܘܚ ܡܩܪܘܝܐ ܠܫܢܐ ܕܝܡܐ، ܐܕܝܘܡ 23 ܒ5/2020، ܒܐܘܪܚܐ ܕFacebook. ܗܠ ܕܐܠܗܐ ܡܢܬܐ ܕܐܙܚ ܠܥܘܡܪܐ ܡܩܪܚ ܬܡܐ. ܗܕܟܐ ܒܛܠܒܐ ܝܘܢ ܡܢܘܟܘܢ ܒܒܐ ܘܝܡܐ ܕܝܠܘܦ̈ܐ ܓܘ ܒܝܬܐ ܩܪܝ ܠܗ ܘܟܬܒܝ ܠܗ ܕܪܣܝ. ܒܣܝܡܐ ܪܒܐ. ܐܡܝܢ.